မိူဝ်ႈၽွင်းလဵင်ႉၶဝ်ႈသၢဝ်။ ဢေႃႈၶႃႈ ၼွင်ႉသၢဝ် ၼႆႉပဵၼ်ၵပ်းၶဝ်ႈဝၢၼ်ဝၢၼ်ၼႃႇၼေႃႈ ပီႈတၵ်ႉပၼ်ၼႃႇ။ ယၢမ်ႈၵိၼ်သေပွၵ်ႈ။ ၸၢမ်းတူၺ်း ဝၢၼ်ၵႃႈၼႆႉ။ ၸူမ်းၶႃႈ။ ၸၢမ်းတူၺ်းၼႃႇ။ ဢူဝ်ႇၶေႇ။ ႁၢင်ႈလီတႄႉယဝ်ႉ ၽွင်းၵိၼ်ၶဝ်ႈၵေႃႈမီးယဵၼ်မီးထႅင်ႈ။ ပဵၼ်ႁိုဝ်ၽွင်းၸွင်ႇဝၢၼ်ၼႄႇ။ ဝၢၼ်ဢေႃႈ တႄႉမၼ်းၼမ်ၼႃႇၶႃႈ ၵိၼ်မူတ်းလႆႈၶႃႈ။ ဝၢၼ်ၼႃႇၼႃႇ ၵမ်းပီႈ ၵမ်းၼႃႈ ၵမ်းပီႈယွၼ်းၵႂႃႇၶဝ်ႈႁွင်ႈၼမ်ႉၵမ်းၼႃႈ။ ဢူဝ်ႇၶေႇ။ ၵမ်းပီႈဝႃႈၶိုၼ်းၼႃႇ။ ဢူဝ်ႇၶေႇ။ ပဵၼ်ႁိုဝ်ၽွင်းၼွင်ႉ။ ႁိူဝ်ႉ။ မိူဝ်ႈၵီႈမၼ်း ၶႃႈလႆႈတၵ်ႉဢပၼ်ပီႈ ႁႅဝ်မၼ်းႁႄႉပႅတ်ႈဢေႃႈ။ ႁႅဝ်ၵေႃႈ ၶႃႈႁႂ်ႈၵူၼ်းၵဵပ်းမႃးၵဵပ်းၵႂႃႇပႅတ်ႈယဝ်ႉၶႃႈ။ ဢေႃႈ ၵေႃႈၼႃႇၼွင်ႉ ဢလူဝ်း ဢေႃႈၶႃႈ လိူမ်ႈဝႆႉၼေႃႈ။ ႁႄႉမူတ်းၵူႈဝၢၼ်ႈၶႃႈၼႆႉ။ ဢေႃႈၶႃႈ။ ၶႃႈ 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 ပႆႇလႆႈၵိၼ်သေဢိတ်းၶႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈၶႃႈ ယွၼ်းၶျႅၵ်ႉပိၼ်းဢိတ်းၶႃႈ။ ဢေႃႈ ၶျႅၵ်ႉပိၼ်းၼႆႉဢေႃႈ။ ဢေႃႈ မႅၼ်ႈဢေႃႈ 38,000 ၶႃႈၼႃႈ ပီႈဢၢႆႈ။ ဢေႃႈၶႃႈ။ ဢေႃႈ ၼွင်ႉ ၵမ်းပီႈၵႂႃႇၶဝ်ႈႁွင်ႈၼမ်ႉၼႃႇ ၵမ်း။ ဢၼ်ၼႆႉ ၼွင်ႉယိင်းႁဝ်းသင်ႇထႅင်ႈၸႂ်ႈႁႃႉ မိူဝ်ႈၵႆႈဝႃႈ ၸႂ်ႈႁႃႉ။ ဢေႃႈ ၸႂ်ႈ။ ဢၼ်ၼႆႉ ၶႃႈ ထႅင်ႈဝၢၼ်ႇၼႆႉ ဢၼ်ၼႆႉ 3,700 ၶႃႈၼေႃႈ။ ဢေႃႈၶႃႈ ၵမ်းပီႈၵႂႃႇၶဝ်ႈႁွင်ႈၼမ်ႉၼႃႇ။ ဢေႃႈ ႁိုဝ်။ ဢၼ် 38,000 ၵပ်း 3,700 ၶႃႈ။ ဢေႃႈၶႃႈ ၵမ်းၶဝ်ႈႁွင်ႈၼမ်ႉၵမ်းၶႃႈ။ 38,000 3,700 ၶႃႈ။ ဢေႃႈၶႃႈ ၵမ်းႁႂ်ႈပီႈၶဝ်မႃးၸၢႆႇမၼ်းၶႃႈဢေႃႈ။ ၵိၼ်ဝၢၼ်ဝၢၼ်ၼႃႇ ပိူၼ်ႈၼႃႇ သၢမ် ဢၼ်ၼႆႉ ႁေႃႇပၼ်ၼွင်ႉလႄႈၶႃႈ။ ႁေႃႇယူႇထႅင်ႈၶႃႈ။ ဢေႃႈ ၶႃႈ ၶႃႈ ၵႃႈလႆႈႁေႃႇၼေႃႈ ပိူၼ်ႈၼႃႇ။ ဢေႃႈ ၵမ်းပီႈၼႃႈ ႁဝ်းႁေႃႇပၼ်ၼႃႇၶႃႈ။ ဢေႃႈၶႃႈ။ မိူဝ်ႈၵဝ်တႄႉ ၵိၼ်လူင်ၼႃႇ ၵဝ်ဢမ်ႇလႆႈၵိၼ်ႁေၵမ်းမေႃႈ။